ሰላመት እናትከበቶ ትረይ እሞ ቅሩብ እንደገኩም በርናምጅና ታብዑ ለህሌኩም ሓይሳም መተቕብለ ቴሌቪዝዮን ኤርትርያ እንደ እትለይኩ ኣኽባር ቀድም ገልኩም። ኣሰልፍየ ለዓባይ ኣርእሱም። 2573 ደረሳ ወጠንያይ ዋጅቦም ግላት መሞሳዋት ከረው። እት ኣቅሊም ምግብ ገብለ ጸንሐ ሸቅል ደረሳ ግለ ዐማር ተማ። 47ይት ማህረጃን ኤርትሪን ዲብ ኣሜሪካ ብነያረት ትሰርገላ። ኣልጀዛይር ዕላቀታ ምስል ሞሮኮ ምን ሐዲስ ክምሰል ትጌምም ተአክድ። እት ገለ መንጠቀት ኣፍሪቃ ልትረአ ለሀለ ሐዲስ ለልዕልዐ ሕማማት ሸቀላት ሰብብ። እስራኤል ለለክፈቱ ሚሳይል ሀደፉ ክምሰል ኢዘብጣ ሱርያ ተአሽር። ኣርእስ ለኣኽባር ታብዑ ጸናሕኩም፣ እዚ ዲብ ተፋሲሉ። ዲብ ሰነት ድራሰት 2019 2020 ኣካዲምያይ ወናይ ምህነት ድራሰቶም ለአትመመው 2573 ደረሰ መዳርስ ቴክኒክ ወተጃረት ዋጅብ ወጠን እግል ለአትመሞ ዮም 20 ኦጎስት አስክ ሳዋ ትከረው። ለደረሳ ናይ 10ይ ፍስል ድራሰት ኣካዲሚ ሐቆ ለአትመመው ናይ ክልኤ ሰነት ተእሂል ምህነት እንደ ነስአው ዮም ዓመት ለደሐረው ቶም። ዲብ ፈርዕ ተዕሊም ቴክኒክ ወተእሂል ምህነት ውዛረት ተዕሊም መስኡል ፈርዕ እዳረት አሰይድ ብርሃነ አርአያ እግል ኤሪና እተ ለሀበየ ሐብሬ፣ ለደረሳ እት መዳርስ ቴክኒክ አስመራ፣ ሐላይ፣ ናቅፋ፣ መሓባር ወዶን ቦስኮ ክምሰልሁመ መድረሰት ቦርዲን ሐርስ ወቴክኒክ ሐጋት፣ መድረሰት ደንደን ወመድረሰት ሙሲቀት አስመራ ደርሶ ለጸንሐው ቶም። እት አቅሊም ምግብ እት ዮም 7 ጁላይ ለአንበታ ፊራሮ ደረሳ እግል ገማል ዲብ ሸቲል ወሕፍዘት ማይ ወትርበት ወራታት ሰኒ እንደ ሰርገላ እት ዮም 15 ኦጎስት ተማ። ለለኸስስ ተቅሪር ብና ተፋሲሉ ይሀኔ ምን መንሱር ዑስማን። እት አቅሊም ምግብ እት ዮም 7 ጁላይ ለአስተብዳ ፊራሮ ደረሳ እግል ገማል ዲብ ሸቲል ወሕፍዘት ማይ ወትርበት ወራታት ሰኒ እንደ ሰርገለው እት ዮም 15 ኦጎስት አትመመው። ዲብ እሊ ናይ ወርሕ ወሳምን ወቅት እት 37 መራክዝ ለትወዘዐው 7010 ደረሳ፣ እብ 287 መደርሲን፣ ሰብ ምህነት ዓፍየት ወሰብ መቅደረት ሐርስ መርዒት እንደ ገብእ እግሎም፣ እግል ሸትል ለገብእ ሐድ 180300 ሕፍረት ክም ሐፍረው፣ ወዝያድ 177000 ሸትል ክም ሸትለው፣ ዲብ ፈርዕ ውዛረት ተዕሊም አቅሊም ምግብ መስኡል ፊራሮ ደረሳ እግል ገማል አሰይድ አብርሃም በርሀ ሐበረ። እብላ እት ሳምን ስስ አምዕል ዲብ ልትፈረሮ ለሰርገለው አሽቃል፣ ዝያድ 264 ኪሎ ሜትር አክረት ሸቁ ዲብ ህለው፣ ዝያድ 165 ኪሎ ሜትር ክም አስነው፣ 74866 ዕጨይ ክም ከስከሰው፣ ክምሰልሁመ 282 ሜትር ምክዓብ አሽረዐት ክም ሸቀው ለሸርሐ አሰይድ አብርሃም፣ ሸዐብ ናይ ክል ድዋር እግለ ደረሳ ወመርዐየቶም ለወደዩ አትናያት ሐመዳ። ደረሳ ዮም ዓመት ለበርናምጅ እት ሰነት 1994 ምን ለአስተብደው ሐር ዕልቦም ለሖደ ምንመ ዐላ፣ ዲብ ሽቅል ለአርአዉ ሕስር ላኪን ውቁል ክም ዐላ እብ ተውሳክ ሸርሐ። እብ ጀህት ብዕደት፣ እት አቅሊም ምግብ ምን ለትፈናተ መአሰሳት ሕኩመት ለትፋገረው ሰብ ምራድ ኖስ ላቶም ሸባብ ዲብ ድዋራት ቤት ገርጊሽ ወራታት ሸትል ወዱ ህለው። ለሸባብ ምን ወርሕ አጎስት ናይ ሰነት 2020 እት ሳምን ሐቲ አምዕል ዲብ ልትፈረሮ፣ እብላ ሰርገለው ወቀይ አስክ እላ ሐድ 2000 ምትር አክረት ክም ሸቀው ወሕፈር እንደ ሐፍረው 3000 ሸትል ክም ሸትለው እሙር ህላ። ዲብ እስብዳልያት እንደ ሰክበው መርዓየት ገብእ እግሎም ለጸንሐት ሐማይም ኮቪድ እብ ለገብአ ዲቦም ካልኣይ መርመራ፣ ሐምስ ምን አቅሊም ምግብ፣ ሰለስ ምን አቅሊም ጋሽ ባርካ፣ ኦሮቴ ምን አቅሊም ዐንሰባ፣ እብ ዓመት ስዕ ምዋጥኒን እንደ ሐየው ትሳርሐው። እብ አሳስ እሊ እብ ዓመት ዕልብ ለእብ ኮሮና ቫይረስ ለሐመው ምዋጥኒን አስክ እላ ዮም 6618 በጽሐት ሀላ፣ 6560 ምን እሎም እንደ ሐየው ለትሳርሐው፣ 37 ሞት ለትፈንተው፣ 21 ህዬ ልሳዕ ዲብ እስብዳልየት መርዓየት ገብእ እግሎም ለህሌት ቶም። ውዛረት ዓፍየት 20 ኦጎስት ሰነት 2021። 47ይት ማህረጃን ኤረትርይን ዲብ አሜሪካ እግል ኩሉ ዲማ ዱልያም ሐንቴ ለትብል ስቅራት፣ እት ዮም 14 ወ15 ኦጎስት እብ ነያረት ሰርገላ። እተ ዲብ ዋሽንግቶን ዲሲ እተ ለሀለ መርከዝ ዓዳት ኤረትሪ ለገብአ ዲብ ኩለ አሜሪካ ለህለያ ጃልያት ለአዳለያሁ፣ ዲብ 12 ቂሾት ለትከምከማ እግል ዓዳት፣ ታእሪክ፣ መጋብሃት፣ በራምጃት ደማነት ነብራ ወሕፍዘት ማይ፣ ዶር ሳዋ ዲብ በራምጃት ብናእ ወድፋዕ ወጠን፣ ዶር ወሳእል እዕላም፣ ወራታት ዲፕሎማስየት መጅተማዕ፣ ክምሰልሁማ ናይ ዓዳት ወለጠወረ ቀዋኒን ኤረትርያ ለለርኤ ዕፌ ትቀደመ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ምን አስመረ እብ ሸበከት ሐብሬ ኢንተርኔት ዲብ ሐለፈያ ልእከት፣ መህረጃን ዮም ዓመት ፍንቱይ ለወድዩ፣ ዲብ ዘበን ናይ ገሽለት ኮሮና ወተጠውራት ሓድረት ሓለት ናይ መንጠቀት ክምሰልቱ እንዴ ሸርሐ፣ ዶር መህረጃን ዲብ ውሕደት ወጠን ወሕሽሞታት፣ አትፋዝዖት ጂል ሐዲስ፣ መትባዳል እምር ክምሰልሁመ ሐዲስ ረሳይል ወጠን ለከስስ ሸርሕ ፋይሕ ሀበ። ሰይድ አልአሚን መሐመድ ስዒድ እብ ተውሳክ፣ ዶር ወአበርካት ኤረትርይን ስካን ካርጅ ዲብ ኩሉ መራሕል ንዳል ሐቆለ ሐመዳ፣ በራምጃት ብናእ ወጠን ወምን ድወል ካርጅ ለመጽእ መጋብሃት እግል ልትዐወት መቅደረቶም ወእምሮም እግል ለአተርዶ አትፋቀዳ። ዲብላ እብ ሰሚናራት፣ በራምጃት ዓዳት ወፈን፣ ንቃሽ ዲብ መጃላት ምህነት፣ ነብረ ዓዳት፣ ህጅክ ሸባብ ወብዕድ ዕፌ ለትነየረ በርናምጅ፣ ውላድ አሜሪካ መሳኒት ኤረትርያ ወመዋጥኒን ብዕዳት ድወል ክምሰልሁመ ምን ኩለ አሜሪካ ለመጸው ኤረትርይን ሹሩካም ዐለው። ስካን እዳራት ደዋይሕ ደናንሎ፣ ማልከ ወአይሮማሌ ሙዴርየት ፈሮ እብ ሽቅል እግል ገማል ሐድ 19,000 ሸትል ክምሰል ሸትለው ምን እዳረት ለደዋይሕ ለትረከበት ሐብሬ ተአፍህም። መስኡል እቅትሳድ ዐማር አሰይድ ሳልሕ እብራሂም ካካይ እግል ኤሪና እተ ሀበየ ሐብሬ፣ ለምን ዮም 8 እስክ 11 ኦጎስት ለትሸተለ ሸትል፣ ሐድ 12,000 ዲብ እዳረት ደዋይሕ ደናንሎ፣ 4,000 ዲብ እዳረት ደዋይሕ ማልከ፣ 2,850 ዲብ እዳረት ደዋይሕ አይሮማሌ ክምሰልቱ ሸርሐ። ደንጎባ 2020 እብ ፊራሮ ለትሸተለ ሐድ 14,000 ሸትል ዲብ ሓለት ሰኔት ክም ሀላ ለሐበረ አሰይድ ሳልሕ፣ እለ ህዬ ፈዛዐት ሙጅተማዕ ለለርአ ክምሰልቱ ሐቆለ ሸርሐ፣ እግል ለሔሰ ፍገሪት ኩሉ ሳክን እብ መትአያስ ድዋሩ እግል ልታብዕ ወእግል ልራቅብ ትፋና። ተሓልፈት ሰነት እብ መዓወነት ውዛረት ርዝቅ በሐር ዲብ ግንራሪብ ዙላ ወአፍታ ዲብ ሐድ 50 ሄክታር ለትዘረአ ዕጨይ ሾራ ዲብ ደረጀት ሰኔት ክምሰል ሀላመ እብ ተውሳክ ሐበረ። ክለ በርናምጅ ታብዖ ለህለው እብ ጀህቶም፣ እብ ፍገሪት ናይ ለሐልፈት ሰነት ለሰርገለው በራምጃት ሸትል እንዴ ትናየተው ሸቁ ክም ሀለው ሐቆለ ሸርሐው፣ ለተህየበዮም ሸትል ምስል ፍሒነ አራዲ ናይለ ድዋር ዲብ ልትቀየም መረሑት ሰበት ቱ፣ ዲብ ለመጽእ ሸትል ብዙሕ እግል ልትሀየቦም ጠልበው። ሐድ 85 ምእታይት ምን ለደዓም ለትሸተለ ሸትል ክም በቅለ እንዴ ሐበረው ህዬ፣ ክል ድጌ ዓቅቢት እንዴ ነዘመት መታብዐት ሰበት ወዴት ዲቡ፣ ዲብ ለተአትናይት ደረጀት ክምሰል በጽሐ ሸርሐው። እቶም ዲብ ደንጎባ ዲብ ድዋሮም ልትረአ ለሀላ ብዝሐ ዌራይ ላቱ ዕጨይ ለአስፍፎም ሰበት ሀላ፣ ለትከስሳ ጀህት ሕስር ውቅል እግል ቲደ ዲቡ እንዴ ትፋነው፣ እግል ለሔሰ ፍገሪት በርናምጅ ሸትል እብ ደረጀት ሙዴርየት መርከዝ ሸትል እግል ልትአሰስ ትፋነው። ዲብ ሙዴርየት ድባርዋ ማሕበር ወጠን አዋልድ አንሳት ኤረትርያ ለታብዖ ቃትረ እምባ መኮነን እግል ረዘቆት መሻርከት ፊራሮ ደረሳ እግል ዐማር ዲብ ለሐፍረው ሕፈር ሸትል ትሸተለ። ዲብላ ርኢሰት ማሕበር ወጠን አዋልድ አንሳት ኤረትርያ አሰይዳ ተኻ ተስፋሚካኤል ለሐድረት ዲቡ ወእብ ሸቃላ መአሰሳት ሕኩመት ለሙዴርየት ለገብአ ካድም 800 ሸትል ክምሰል ትሸተለ ወኪል ኤሪና ሐበረ። ማሕበር ወጠን አዋልድ አንሳት ኤረትርያ ምን ሰነት 2014 እንዴ አንበታ፣ ምስል እዳረት ሙዴርየት ድባርዋ እብ መትፋሃም እተ ቃትረ ወዲባ ለጸንሐ ኬዋ ዝያድ 25,000 ዕጨይ ክምሰል ትሸተላ ለሐብሬ ለአክድ። መስኡለት ማሕበር ወጠን አዋልድ አንሳት ኤረትርያ አቅሊም ግብለት አሰይዳ ሰናይት ሀብተማርያም ዲብ አስመዐተ ከሊመት፣ ለእት ክል ሰነት ልትሸተል ዕጨይ ደረጀት እግል ልብጸሕ መጅተማዕ መርዐየት እግል ለዴ ዲብ አትፋቀደት። ሙዲር ሙዴርየት ድባርዋ አሰይድ ፍረወንጌል ተክለሃይማኖት እብ ጀህቱ፣ ቅቱር አርድ እምባ መኮነን ዓቅቢት ጋብእ እግሉ ምንመ ሀላ፣ እሊ ላሊ ዕጨይ ለለአሰርቶ ሰበት ኢልትሐገሎ ዲብ ቃኑን እግል ልቅርቦ ስካን እብ ፈዛዐት እግል ልሻርኮ ትላከ። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ሕኩመት አልጀዛይር እተ ሐልፈ አምዔላት ቅሩብ እት አርዳ ለቀንጻ ነድባዕ ዋይዲባት ሞሮኮ ለብዲቡ እግል ልግባእ ክምሰል ቀድር እንዴ አሸረት፣ ምስለ ዐድ ለባተ ዐላቀት ዲፕሎማስየት ምን ሐዲስ ክምሰል ትጌመመ አከደት። ለዐመልየት እርሃብ ዲብ ትብል ለወስፈቱ ነድ እተ ባካት ለልትሐረኮ እብ ሞሮኮ ለልትመወሎ ሙሰላሒን ለሰበበው እግል ልግባእ ክም ቀድር ሰልፋይ ወግም እንዴ ሀበት ሄኔ፣ እደበዮም ለቤለቶም ዝያድ 60 ሸክ ለወዴት እቶም አንፋር ክም ቀየደት ሰብ መዝ አምን አልጀዛይር አትአመረው። እብ አሳስ እሊ ምስል ሞሮኮ እታ ለለአትጋውራ ሕዱድ አምን ትርድት ለህሌት ሕኩመት ሞሮኮ ላኪን ወግም አልጀዛይር ናክረቱ ክምሰል ህሌት ተአመረ። ሞሮኮ ምውዳቅ ጸሓይ ሳሕል ወሰሓራእ ስያደታ ክምሰልቱ ቱ ለትሸሬሕ። አልጀዛይር ህዬ እግል ሕርየት ምውዳቅ ጸሓይ ሳሕል ወሰሓራእ ለትናደል ጀብሀት ፖሊሳርዮ ሰበት ሰዴ፣ ዕላቀት ዲፕሎማስየት ክልኤ ለድወል ሕምርግት ክምሰል ጸንሐት ልትፈቀድ። እት ገሌ ድወል ምውዳቅ ጸሓይ አፍሪቃ ልትረአ ለሀለ ሐዲስ ለልልዐ ሕማማት ገሽለት ኮቪድ 19 እግል ትትከራዕ ለገብእ ጸገም እግል ለዐንቅፍ ክምሰል ቀድር ምኤምረት ዓፍየት ሐዘረው። እት አይቨሪ ኮስት ቃንጸት ለህሌት ገሽለት ኢቦላ ወእት ለልሓልፈ ሳምኖታት እት ጊኒ ለቀንጻ ማርበርግ ለልትበህል ኢቦላ ለመስል ቫይረስ እታ መንጠቀት ሸቀላት ዓፍየት እግል ልውደ ክም ቀድር ቶም ለምኤምረት ለለአሽሮ። ለሐዲስ ሕማማት እት ብዕዳት ድወል ለመንጠቀት ለዐ ምን ገብእማ፣ ለእብ ሰበብ ገሽለት ኮሮና ለድዕፍ ለጸንሐ ከዳማት ዓፍየት ለድወል ዝያድ እግል ልትኬለም ክምሰል ቀድር ለሐዝሮ። ሕኩመት አይቨሪ ኮስት ለእት ዐዳ ቃንጸት ለህሌት ገሽለት ኢቦላ እግል ትክራዕ ክታበት ክምሰል አንበተት ተሐብር። ምን ሰነት 2014 እስክ ሰነት 2016 እት ምውዳቅ ጸሓይ አፍሪቃ እብ ዓመት እት ጊኒ ህዬ እብ ፍንቲት ለቀንጸት ገሽለት ኢቦላ ዝያድ 11,000 አንፋር ክምሰል ቀትለት ተቃሪር ለአክድ። እስራኤል ማለ 19 ኦጎስት ለለክፈቱ ሚሳይል ሀደፉ እንዴ ኢለሐቅቅ ክምሰል ደመራ ቅወት ጀው ሱርያ አትአመረት። ለሚሳይል ባካት መዲነት ደማስቆስ ለሀለ አህዳፍ ዐስከርየት ሕዝቡላህ እግል ደመሮት አመም ክምሰል ዐላ፣ እት አዳም ልግባእ መምተለካት ለሰበበዩ ከሳር እባ ገንሕ ላኪን ለፈግረት ሐብሬ ይህሌትኒ። እስራኤል እግል ለለክፍ ምን ስያደት ጀው ልብናን ክም ለክፈቱ ሰመት ሱርያ ምንመ ሸከው፣ እስራኤል ላኪን ሐብሬ ሃይበቱቱ ይህሌትኒ። እሊ ክና እንደ ሀለ፣ እስራኤል እት አህዳፋ ትወድዮ ለህሌት ህጁማት ትሉሉይ መርባቱ ክም ለአቀስን እቡ ሕዝቡላህ ልብናን ሐዘረ። እብለ አሳስ ፍንገ እስራኤል ወሕዝቡላህ ለጸንሐ መትሐዋራር ዐስከርየት እግል ልትኬለም ክምሰል ቀድር ምን ጽባብሑ ወግም ልትሀየብ ልትረከብ። ሓይሳም መተቅብለትና፣ አርእስ ለአክባር እብ ድግማን። 2573 ደረሳ ወጠንያይ ዋጅቦም እግል ለአትምሞ ሳዋ ትቀረው። እት አቅሊም ምግብ ገብእ ለጸንሐ ሸቅል ደረሳ እግል ዐማር ተማ። 74ይት ማህረጃን ኤረትርዪን አሜሪካ እብ ነያረት ሰርገላ። አልጀዛይር ዕላቀታ ምስል ሞሮኮ ምን ሐዲስ ክምሰል ትጌምም ተአክድ። እት አፍሪቃ ልትረአ ለሀለ ሐዲስ ለልልዐ ሕማማት ሸቀላት ሰብብ። እስራኤል ለለክፈቱ ሚሳይል ሀደፉ ክምሰል ኢዘብጣ ሱርያ ተአሽር። ሓይሳም መተቅብለትና አክባር እብ ዓመት እትላ አትማም ህሌና፣ ምስላ ታርፍ ለሀላ በራምጃትና ንሓድረኩም።